ሰኒ ዕላም ወሰኒ ማስያም ሓይሳም ወሓይሳት መጣብለት ቴሌቪዝዮን ኤርትርያ ምን እልነት ሌና እግል ዮም ምሴት ዱሉይ ለሀለ አክባር እንቀድምኩም። አክባር ለቀርግልኩም መሐመድ ጅማ መሐመድ ዑመር አና። ካሰልፍ ለዐባይ ርእሱ። እት መራክዝ ኩልኩል ወሐማይም በጋ ፈሓስ 32 መዋጥኒን ኮሮና ቫይረስ ጸበጠው። እት ምዴርየት ሐጋዝ ከደማት ዓፍየት እግል አፍይሖት ጅህድ ገብላ። መንበረ ስብክ ወስግም ለሓልፎ ለዐለው መዋጥኒን ከደማት እጅትማዕየት እግል ልርከቦ ቀድረው። እስራኤል እበ ወዴት ህጁም እት ሱርያ ከሳር ዲ አዳም ወምተለካት ጀሬት። ቻይና ወህንድ ክላፈን እብ ህድግ እግል ልባልሓሁ ዋፈቀያ። ቱርክ ወብሪጣንያ ሕር እትፋቅየት ትጃረት ፈረመያ። ሐብሬ ምን ውዛረት ዓፍየት። ዲብ አቅሊም ምግብ ወጋሽ ባርካ ዲብ በህለ መራክዝ ኩልኩል ወሐማይም ለልትረኡ ዲብ ቆረፍ ዲበ ክምሰልሁመ ካርጅ እግል ሊጊሶ በራምጅ ለዐለ እግሎም፣ ዮም 30 ዲሰምበር እበ ገአ ፈሓስ ላቦራቶሪ 32 መዋጥኒን ኮሮና ቫይረስ ክምሰል ጸንሐ ዲቦም ተአከደ። ምን እሎም 26 እብ ጣኢራት ካርጅ እግል ሊጊሶ በራምጅ ለዐለ እግሎም ዲብ ገብእ፣ 24 ምን አስመራ አቅሊም ምግብ፣ ኦሮት ምን ሰንዐፌ፣ ኦሮቴ ምን ዐዲ ቀየሕ አቅሊም ግብለት ቶም። ምና ለተርፈው ስስ ህዬ ለሰለስ ዲብ መራክዝ ኩልኩል አቅሊም ጋሽ በርካ፣ ክልኦት ዲብ ለትፈናተ ድዋራት አስመረ ዲብ በህለ ሐማይም ለልትረኡ ዲብ ቆረፍ፣ ኦሮት ምን መርከዝ ኩልኩል አቅሊም ምግብ እበ ገአ ፈሓስ ለቫይረስ ክምሰል ጸንሐ ዲቦም ተአከደ። እብ አሳስ እሊ እብ ዓመት ብዝሔ ለአብ ኮሮና ቫይረስ ለጸበጠው መዋጥኒን አስክ እለ ሃድል ዮም 1252 ባጽሕ ህላ። 643 እንደ ሐየው ልሳርሖ ዲብ ህለው፣ ኦሮት ሞታ ወ608 ዲብ እስብዳልየት ህለው። ውዛረት ዓፍየት 30 ዲሰምበር 2020። ከደማት ዓፍየት እግል ልፍየሕ እበ ገብእ ለሀለ ጅህድ ዲብ ምዴርየት ሐጋዝ መትነፋዕ ዲብ መአሰሳት ዓፍየት ዝያድ 90 ምእታይት ክምሰል በጽሐ ምን መክተብ ዓፍየት ምዴርየት ለትረከበት ሐብሬ ተፍህም። ሰመረ እዮብ ለአዳለየ አክባር ተቅሪር ምን አደም ሳልሕ አብ ሐሪሽ። ከደማት ዓፍየት እግል ልፍየሕ እበ ገብእ ለሀለ ጅህድ እት ምዴርየት ሐጋት መትነፋዕ መአሰሳት ዓፍየት ዲብ ዝያድ 90 ምእታይት ክምሰል ትወቀለ ምን መክተብ ዓፍየት ለምዴርየት ለትረከበት ሐብሬ ተፍህም። እብ ሰብ መቅደረት ዓፍየት ልግባእ ወወካይል ዓፍየት ደገጊት ለገብእ መሓደራት ወአትፋዝዖት፣ ፈሀም ምጅተማዕ ዲብ አስባብ መሻክል ሕማማት ወአሀምየት ከደማት ዓፍየት ሰበት ዜዳ፣ ለለአፈርህ ሕማማት ዲብ ነቅስ ክምሰል መጽአ ለሐብሬ እብ ተውሳክ አትአመረት። መስኡል መክተብ ዓፍየት ዲበ ምዴርየት ነርስ ገብረመስቀል ገብረሂወት፣ ዲበ ምዴርየት ሐቴ እስብዳልየት መዓያ ወስስ ዕያዳት ክድመት ለሀይበ ክምሰል ህለያ፣ ምስለ ዲብ ዐድ አረይ ወባዶብ ለትዳለ ንቃጥ ዓፍየት ለልትሐመድ ክዳማት ዓፍየት ልትሀየብ ክምሰል ሀለ እንደ ሐበረ፣ እዳረት ደዋይሕ ኢዳምር ሕስር ውቁል እግል ልትሀየባ ትላከ። አትሳናይ ገብእ እተ ለጸንሐ ዕያደት ከርመድ ክምሰል ተመት፣ ለስካንመ ህዬ ዐመሲሆም ወሐራሳቶም ለጸንሐ እቱ መርከዝ ክምሰል ሸቀው ዲበ ለሐበረ ነርስ ገብረመስቀል፣ እብ ደረጀት ምዴርየት ሕማም ጽጋዕ ዲብ ለደህረት ደረጀቱ እግል ልትከረ ወልትራቀብ፣ እትሊ ወክድ እሊ እግል ዝያድ 66,000 ስካን ናሙስያት ልትወዘዕ ክምሰል ሀላ ሸርሐ። እብ አሳስ ሐብሬ መክተብ ዓፍየት እተ ምዴርየት፣ እት ምዴርየት ሐጋት ቅያስ ፍድኢት አጀኒት 100 ምን 100፣ መዓያ ለመርሐ ነዳፈት ህዬ 95 ምን 100 ባጽሕ ዲብ ሀላ፣ ዲብ መአሰሳት ዓፍየት ለልትፈረጀ እማት ህዬ 85 ምእታይት ባጽሓት ክምሰል ህለያ ተአከደ። እት ጋሕቴላይ ለዳለ መአሰሳት ዓፍየት፣ ተዕሊም፣ ማይ ወከህረበት፣ ፍንጡር ወመናበረት ስብክ ወስግም ለሓልፍ ለዐለ ዓኢላት እንደ ትከምከመየ መትነፋዕት ናይለ ከደማት እግል ልግበአ ዶር ዐቢ ክምሰል ቀድም ተሐብረ። መስኡል ሽብህ መዲነት ጋሕቴላይ አሰይድ ዘርአሰናይ ጋይም እግል ኤሬና ዲብ ሀበየ ሐብሬ ምን ደዋዬሕ ፈረሰጌ፣ ማይ ውዑይ፣ ዓይለት ወዐድ ዕሌ ለትከምከመየ ዓኢላት መትነፋዕት ጋብአት ክምሰል ሀለያ አፍሀመ። ሰነት 2006 እብ ሕኩመት ለአትበና ወእብ ዐውል ራቴዕ ትጃር ለተሀየበ መአሰሳት 22 ናይ ሰፍነግ ወመባኒ ዲብ ዐቦት ሽቢህ መዲነት ዶር ሰኒ ክምሰል ዐለ እግሉ እንደ ሐበረ፣ ዲብ ወክድ እሊ መዲት ክጡጥ ከህረበት ወዐነት ድርማይ ዲብ አብያተ ልሰርገል ክምሰል ሀለ አብርሀ። ሽቢህ መዲነት ጋሕቴላይ ሐቴ ምን 17 እዳራት ደዋይሕ ምዴርየት ግንዳዕ ዲብ ገብእ፣ እብ ትጃረት ወሐርስ ለነብራ 725 ዓይላት ነብራ እተ። እት እስራኤል ለነብሮ ኤረትርዪን ዝያድ 103,405 ዶላር አሜሪካ እግል ለትፈናተ መዓል ትበርዐው። ለጀምዐ ማል 58,410 ዶላር እግል መሕበር ምስኩናም ሐርብ ምሕርበት፣ 29,875 ዶላር እግል ሰዳይት ዓኢላት ሹሀዳ፣ 15,120 ዶላር ህዬ እግል ራዕዮት 21 ዓኢላት ሹሀዳ ክምሰልቱ ምን ሰፋረት ኤረትርያ ዲብ ተልአቢብ ለበጽሐተነ ሐብሬ ተፍህም። ልክንዲ እንቱ ለመዋጥኒን እግል መዳፍዐት ኮቪድ 19 ለአንበተው ተበረዓት እንዴ አተላለው 87,400 ሼከል ህዬ ትበርዐው። እብ አሳስ እሊ ኤረትርዪን ስካን እስራኤል እግል መዳፍዐት ኮቪድ 19 ለትበርዐወ ሰዳይት ምን 1,724,000 ሼከል ክምሰል በጽሐት ለሐብሬ እብ ተውሳክ አትአመረት። ሓይሳም ወሓይሳት መጣበለትና ሐቆለ ሐጫር መትዐደይት አክባር ካርጅ መታብዐትኩም እንሴ። እስራኤል ዲብ ዮም 30 ዲሰምበር እበ ወዴቱ ህጁም ሚሳኤል ዲብ አዳም ወማል ከሳር ክምሰል አጅሬት ሕኩመት ሶርያ ሸኬት። ህጁም ዲብ አግዳም መዲነት ደመስቅ ለሀላ ውሕዳት ድፋዕ ለአመመ ህጁም ጣይራት ክምሰል ዐለ እንዴ ሐበረት ሕኩመት ሶርያ፣ ኦሮት ምን አንፋር ዴሸ ክምሰል ቀተለ ወብዕዳም ሰለስ ክምሰል ጃርሐው ሐበረት። እምበል ዲበ ባካት ለሀለ መካዝን አስለሐት ወሮኬታት ሕዝቡላ ናይ ልብናን ክምሰል ደመራ ለዐድ ምን ቅሩብ ለደሌ ዔማታት አክባር ሸርሐያ። ምናተ ሕኩመት እስራኤል እብ ሰበት ለገብአ ልትበህል ለሀለ ህጁም አስክ እለ ለአፍገረቱ ሸርሕ አለቡ። እስራኤል አህዳፍ ሕኩመት ሶርያ ወዲብ በዐድ ሀለዮት ላበ ኤራን ወህታ ክምሰል ሰድዩ ለልትሀደገ ሕዝቡላ ናይ ልብናን ህጁማት ጀው ወለክፍ ሚሳይላት ክምሰል ወደ ተቃሪር ዲብ ለሐብሮ መብዝሕ ወክድ እብ ሰበትላ ቅድየት ሸርሕ ክምሰል ኢተህይብ ማለት አከደ። ሕኩመት እስራኤል ሀለዮት ኤራን ዲብ ሶርያ እግል አምን ለልአፈሪህ ክምሰልቱመ እሸርሕ ጸንሐት ክምሰልተ ልትዘከር። ፍንጌ ህንድ ወቻይና እብ ምልክየት ሕዱድ አድብር ሂማልያ ክሉቅ ለሀላ መትሐዋራር እብ ህድግ ዲብሎማስየት ሐል እግል ልርከብ ወካይል ክልኤ ለደውለት ለወደወ ህድግ አስክ እላ ፍገሪት ክምሰል ኢትረከበት ምኑ ወዚር ድፋዕ ህንድ ሐበረ። ወዚር ራጅናት ሲንግ ማሌ 29 ዲሰምበር ምስል ዔማታት አክባር ዐዱ ዲበ ወዳይ መቃበለቱ እሊ ሸርሕ ለህለ። ፍንጌ ወካይል ክልኤ ለደውለት ለገብአ ናይ ዲብሎማስየት ወዐስከርየት ህድግ ተርጀመት ላበ ፍገሪት ኢትረከበት ምኑ እንዴ ቤለ ወዚር ራጅናት ሲንግ፣ ዲብ አርድየት ለሀላ ጤለል ሐቆ ለኢትበደላ፣ ህንድ ሕዱድ ካርየቱ ለህሌት ዴሽ ክምሰል ኢተአፈግሩመ አብርሀ። ህንድ ዲበ ምስል ቻይና ለለአትሓብራ አው ለለአትሓድደ አድብር ለበዝሐ ዲዋራት ሐድ 50,000 ዴሽ እት ፍርርት ክምሰል ህሌት ማለት አመረ። ምነ መጽእ ወርሕ ያናይር ሓለት ጀው ሂማልያ በርድ ወቀርሲስ ክምሰል በዜሕ ዲብ ተቃሪር ዲብ ለሐብሮ፣ ክልኤ ለደውለት ዲብ ለሐጭረ ወክድ ዲብ ውፋቅ እንዴ በጽሐያ ዴሸን ሐቆ ለኢሰሐበያ ዲበ ባካት ፍሩር ለሀላ ዴሽ ለቴለል ጠቢዐት ስዱድ ክምሰል ኢልክህሉ ለቅድየት ምን ቅሩብ ለልአምሮ መሐልሊን ለሐብሮ ህለው። ህንድ ወቻይና ሐድ 3,800 ኪሎ ሜትር ለሪሙ እብ ዋጅብ ለኢትረሰመ ለለአትከሐደን ሕዱድ ክምሰል በን ማለት አመረ። ብሪጣንያ ወቱርክ ማሌ 29 ዲሰምበር ሕበር እትፋቅየት ትጃረት ፈረመያ። ለእትፋቅየት ውዘራእ ትጃረት ክልኤ ለደውለት ዲብ መዲነት አንቃራ ቱርክ ዲበ ወደው ህድግ ፈረመት። ናይ ሰነት መትባዳል ትጃረት ክልኤ ለደውለት እብ ወግም ሐድ 25 ቢልዮን ዶላር ክምሰል ዐለ ተቃሪር ዲብ ለሐብሮ፣ እለ እትፋቅየት ሐዳስ ዲብ ዕጹፍ እግል ተአዚዶ ክምሰል ቀድር ማለት ሀደግለ። እት ግርበት ናይ እሊ ወሬሕ ምን እትሓድ አውሮባ ቅፈታ እንዴ ረፍዐት ፈግር ለህሌት ብሪጣንያ ዲብ ሐልፈ አምዔላት ምስል እትሓድ አውሮባ ታሪካይት ክምሰልተ ለሸርሐት እትፋቅየት ትጃረት ክምሰል ወዴት ማለት ትዘከር። ለእትፋቅየት ፍንጌ ክልኤ ለጀሀት ክል ሰነት ናይ ዝያድ 660 ቢልዮን ፓውንድ መትባዳል ትጃረት እግል ቲዴ ክምሰል ቀድር፣ እብ ሰበብ ኮሮና ቫይረስ እዙይ ለሀላ እቅትሳድ ብሪጣንያ ዲብ አትሐሶሳይ ዶር ሰኒ ክምሰል ለህሌ እግላመ ሰብ መቅደረት እቅትሳድ ለሐብሮ ህለው። ሓይሳም ወሓይሳት መጣበላትና ሰነት ኬር ወበርከት ዲብ እምብል እግል ዮም ምሴት ድሉይ ለዐለ አክባር ዲላ ታማ ሰላመት ንትርኤ።